ยูฮาสรุนุยเลตานีตะพะอลอคีดอเยชูฮาเววอเวเลกาลีลาลออเวดีอีตาตโมฮาเววอบะอะซะเลกอยูดาบาอเวดีอีพวายูดาโพฮูมาติออลอดอพวายูดาโพอบุเดเนโอปุติลอมาตาติเนดออดอพวยติตะพะสิบาออดีโตนเปเลนบอกะทีบานนตามาเลนมาตะพะเนดอฮัทโทเฟอีดอเลซุกอยูดาติเกอเกดีบวามิคูโอพลากซาดาเวดอตมะบาตาเลตาคุตุโนตมีบาดาเนตพานมีมาดอมาพลาทอนตาลอฮอคูติเกอเกดีอีอโดพูเวติตพานีตนะสีโกบาออบามาตาดิเนดอเยชูสีบาออยิมูยลาตบาดิบาเมเมตุมุตุลาบาทอโปดาดาลอฮอคูตาเฮตุตะซีบาเมเมซาเฮยาโลอเกดิอีเยอูเยตาลืออัตามานีเมอเออะโซโลเลทอตุเวซูบูบูตเกเยดาอีเยตะเลทอติบาซูบูตบูอีบาอเกดิอียมูเยลาตบาติบาโลซีบาตาเนตพาโดโอเวเลกาลีลาโลบาซาโดดูอโดปเวตพาเลทอเววีโดအဝဲတာလက်ထော်စီကောစုဘူဘူးတမေပါလဲတာဥဖလာပါမေဒီလက်တာခုတုအတော်လောမာတာတိနေတော့ဘွာယူတာဖိုးတဖာခူအော်လဲဘူဘူးဒေါ်စီဝဲတာမေအိုဖဲလဲဘူးလေဒေါ်ဘွာကောမူကဒုကဒေတာအာအာကလဲလဲအဝီအကလိုလောဘွာတနော်နော်စီဝဲလဲအမေဘွာရေးလောအဂါတနော်နော်စီဝဲတာတမေပါမေဘွာလဲအလုံးနေဘွာကောမူလောဘာသာတော့မေအပလီပွားယူတာဖို့တော့ကတူဖလာတာလေအဝိအကလို့တပူပါနော်တကပါဒေါ်တာမဘူးအကတော်ဖဖောနေတော့ယေရှုလဲထော်စုတာလူအဟီဘူးဒေါ်သူကေသောကေတာလောဒေါ်ပွားယူတာဖို့တဖာကမောကမာတော့စီဝဲတာအဝဲတာဤတမလို့ပါတာပါတော့မေအတင်ညာလီဒီလေမာတာတိနေတော့ယေရှုကတူဆောအော်တော့စီဝဲတာယထာတူတာတော့ဤတမေပါယထာတာရဲပါမေဘွာလဲအမဲလော်ရတကအတာလောဒါတူဒါတော့ဤမေအပါခတော်ယွာမေယကတူတာရဲလည်းနေဘွာအသမေဦးလေအကမဖဲတာယွာအသတကကတော့ကတိညာဝဲလောဘွာလဲအကတူတာလေအဂီအကလူတာဝဲနေမေအခုအလာအကပေါ်တာဝဲလောမေမေဘွာလဲအခုဘွာလဲအမဲလော်အောအလာအကပေါ်တကနေမေဘွာတော့ဒေါ်တာတော်တလူပါတူပါလေအပူပါစောမရှိဟေတူလေဓာတုတာတော်တမီပါဒေါ်သူတမမဓာတုတာတော်နောတကပါပမ်နူလေသူဟုမတိရလေဒေါ်ဘွားကောဘုကတုဆတ်တာတော်စီဝဲတာဓာနာဦးလည်းနလို့လောမင်းပတာဟုမတိနာတကလည်းဒေါ်ယေရှုကတုဆတ်တာတော်စီပါအောယမလီဓာမာတမီဒေါ်သူကမကမခဲလေလောမော်ဒီနေတော့ဆောမရှိဟေလီတူလာတာကုတရီလီတမေပါလေအပါခတော့ဆောမရှိမေအပါခတော့ဘာတိတဖာလောတော်လေမူအူပွီအနီနေသူကုတရီဘွာကညောလောဒီသူဒါသူတလူတိခပတာဆောမရှိအတာမာလို့တကေတော့ဘွာမင်တို့ဒါကုတရီလေအူပွီအနီတော့ရဲတာဤလေယမပလာကေဘွာတော့ကညာလေအူပွီအနီတော့သူသတို့ထော်ရာသူတစီညောတာဒီသူမဲ့ထီတာအတုတကေစီညောတာတော်တော်တကေမာတာဒီနေတော့ဘွာလယေရုရှလင်တနောနောစီဝဲတာအဝဲတာဤမေဘွာလအဝဲတိခုမသီအောတမေပါတော့ကွာကတူတာခုတလေတော့ဘွာတစီမအောင်တော့တမီပါလဲအဝဲတာဤမေခရိနေပတုမဘွာမေအတင်ညာတဘွာထွာဘာသာတော့အဝဲတာဤအိုထော်လဲနေပတိညာလောမေမေဒူးခရိဟဲဝဲတော့မေအိုထော်လဲနေဘာတတိညာပါတော့တကပါမာတာတိနေတော့ယေရှုသူကေသောကေတာလေတာလူအဟီပူအဖွဲမှုတော့ကိုပသူထော်တော်စီဝဲတာသူတင်ညာညာတော်ယူထော်လဲလဲနေသူတင်ညာစီကောလောတော်ယတဟဲပါဖဲတာယသတာရဲပါမေမေဘာလဲအမဲလောညာမေအမေအတော်လောတော်သူတင်ညာမအောပါရဲလာဤယတင်ညာအောအဂဒီဤเจเฮลออูดออวะดาเมลอยาลอมาตาติเนดอควาคูฮิคาออลอ
ดอพวาตปาบาสิเลอะลูนอตกาบาอะเรดีอีอะเซอะกะโทตบาดีบาดอพวาอุเลพวาวมุอะกลาสุกีนาคีโออากาดอสิเวดาจูครีเฮเวดอมีอะกะมาตันลอลาอานีอะเวตกาอีมาดาตะกียาดอพวาพาริเชตพานาคูเลพวาโกมุกะดุกะดีตานีตพาเลอะกุยดอพวาพาริเชดอพวาลูทาอะดูตพานีเมื่ออาคีอภวาและฮิข่าวล้อมาตาดินเดอเยชูสิเวดาโยดีดอตุตุสุโพดอยกิเกตอสุภวาและอมื้อลอยาตะกาโอล้อทุกขุยาดอตุตุทีนีบาล้อดอเพยโยอัลลอนีตุเฮดะเตบามาตาดินเดอภวายูดาพุทธภากะโดโลอะสะดอสิเวดาตีโตปะตุตุทีนีออตะเกดอเมอะกะเลสุเลเมอะกะเลสุบาลอปรีลอปราลอบาฮิลิโพอะกลาโอดอตุกีตอกีบาฮิลิโพอาตากะโตอีละสิเวดาตุกะฮูยาดอตุตะทีเนบาดอเพยโยอะลอเนตุเฮตะทีบาเมตากะโตมะนูเลดอเลบูอะกะเตตะนีพะดุนีเยชูซัตเตอร์ดอโกปะทูทอดอสิเวดาบวาเมตุอะตาลอทีตะกากะเนมออะเฮซูโยดอออดาตะเกดีดากเวตาสิเวอตุนเนบาเลอสุกีนาเกยาอีทีกโลมูตะพากยวาลาเลอะฮะเพบุลอบาซาโดสิตานีเมเลซะเลพวาสุกีนาเกออกะดุนิเวอะวีกโลลออาเวดีอีดาเตเฮลอดีบาตาซอสกีบาอาเวดีอีเยชูตะบาดีบาอะลากะโปบามาตาดีเนดอလောဘွားကုန်မူအကလာဘွားအားကနာဟုအကလူအကထာတော့စီဝဒအဝဲနာဤမိမဝီတကနေနော်နော်လောအရာတနော်နော်စီဝဒအဝဲနာဤမေခရိနေလောမေမေအရာတနော်နော်စီဝဒခရိနေမေအဟဲလေဂါလီလာလီစီဝဲလေခရိဟဲလေဆောဒဝီအကလီသာတော့လေဆောဒဝီအလောတဝောဘေဒလိခေတမေပါမာသာဒီနေတော့ဘွားရောမူတဖာမအသဖူတီဖူသောလက်အွေကလိုလောတော့ဘွာလအကလာတနောနောတာမိုဟိခအသလဲဩပါစာတော့တပပါအစူးလအလိုနောတကားပါမာသာဒီနေတော့အခိယဘွားတဖာနေကေစုဘွားလူတာတို့တော့ဘွားဖာရီရှဲတဖာဦးလောတော့အဝဲတီစီပါဩဘာမနူးလသူတဟဲကေမိုးပါဩလေတော့အခိယဘွားတဖာကတူဆွဲဒီဘွားတကားရေကတိုးတာသို့နေဘွားကညောတကတိုးပါနောတကနောတခေါ်ပါမာသာတိနေတော့ဘွားဖာရီရှဲကတိုးဆောမေသူပါတာလောနေသူစီကွာပတုပပွားမေကြီးဘွားဖာရီရှဲမေကြီးမေအနာအော်တကားကမိမိဘွားကောမူဤလအတစင်ညပါတာသူတာသို့နေဘာတာဆူအလောဘွားလအဟဲတီလမူနာဆူအိုစောနီကဒေမူတကားအိုဝဲလအဝဲတီအကလာတော့စီပါဩပတာသူတသောမေတ္တာဟုဆိုပါလေကြီးဒေါ်မီတိညာပါလေအမတာမနီမနီလေနေတော့မေအစီညောပွားကညောတကားကဒေါ်အဝဲစီကတိုဆောတာတော့စီပါဩနမေပွားကာလီလာပုစီကောဟူကွာလော်တီလော်ဆက်တော့စီညာလဲဝီတိုထောပါလေကာလီလာနောတကားပါနေတကေဒေါ်ပွားကေဝဲတကားစုအဟီတကားစုအဟီလော်ဒေါ်ယေရှုဟာတော်စုကဆတ်တီဆိုင်အလိုလော်